Hello everyone and welcome to our channel Nilesh Education। तो देख आज आम दशम श्रेणी पिलाମାନଙ୍କର ଗଣିତର ପ୍ରଶ୍ନପତ୍ରକୁ ଦେଖିବା। ଠିକ୍ ଅଛି। ଦେଖ ରହିଛି ପ୍ରି HSC ଏକ୍ଜାମିନେସନ୍ 2025 ବା ପ୍ରି ବୋର୍ଡ଼ ପରୀକ୍ଷା 2025। ତ କ୍ଲାସ୍ 6ର ବା ଦଶମ ଶ୍ରେଣୀର ଫାର୍ଷ୍ଟ ସେଟ୍ ରହିଛି, ଯାହାକି ତୁମର ଗଣିତର ଦ୍ୱିତୀୟ ପତ୍ର ରହିଛି। ଠିକ୍ ଅଛି। ଗଣିତର ସବଜେକ୍ଟିଭ୍ର ପେପରଟି ରହିଛି, ଆମେ ଦେଖିବା। କପରେଟ୍ ଅଷ୍ଟାର ଏଇଟା 100% रियल क्वेश्चन। ओके और सेट ए रही तुम चारोटी सेट ए बी सी एवं डी राइट। तो चारोटी जाक सेट्रे तुम सेम क्वेश्चन थी किंतु क्वेश्चन नंबर बा प्रश्नर जो नंबर गुड़िक एपट सेपट थी तुम्हें भल भाव देखिकी कर। समय रही 1 घंटा 30 मिनट। पूर्ण संख्या रही 50। ओके फुल मार्क 50। देख प्रश्न संख्या रही 5, पृष्ठ संख्या रही 7 ରୁ 16। तो ये तुम नाम लिख, ये स्कूल नाम, ये रोल नंबर, देन देखिए देख ये सेक्शन। ठीक अच्छे। ये तुम टीचर सिग्नेचर करेंगे कत देखा पर ताल देखा। देख क्वेश्चन ये रही देख मूल्यांकन व्यवहार निमते। ओके तुम मार्क गुड़िक ये सब लिखा। तो देख 1 नंबर रही पूर्ण वर्ग में परिणत कर समाधान कर। राइट पूर्ण वर्ग में परिणत कर समाधान कर द्विघात समीकरण प्रश्न यहाँ 3x² - 32x + 12 = 0। यार किंबार रही कौन सी एपीर SM = n देन SN = m हेले प्रमाण कर जे SM + n = -m + n हेबो। ओके तो दुईटार जेकोसी गोटे कर तुमको मार्क मिल 5 मार्क। बुझिला। जदि उत्तर दरकार ताले मते कमेंट बॉक्स रे कहबो। ठीक अछि। नेक्स्ट वीडियो रे आमे उत्तर मध्ये आंसर बा उत्तर गुडी मध्ये डिस्कशन करिबे। राइट। तो देखो नेक्स्ट एकर बी रही ए और बी रो आयर अनुपात 8:7 और व्ययर अनुपात 19:16। जदि उभय 1250 टंका संचय करिपारंती तेबे सेमानकर आय निर्णय कर। किंबा दुईटी लुडो गोड़ी को एका संगे गड़ागला उभय फलाफल थिबा संख्या द्वयर जोगफल लेस देन इक्वल 9 हेबार संभाव्यता निरूपण कर। एथिरु जेकोसी गोटे ही करिवो। एठी मध्ये तुमको 5 मार्क मिल जिवो। राइट। नेक्स्ट आमे देखिबा 2 रो रही देख x, y बिंदुटी a, 0 और 0, b बिंदु दुगोटीर संयोगकारी सरल रेखा उपर अवस्थित हेले प्रमाण कर जे x/a + y/b = 1। यार किंबार रही एक छकठारे 8 मीटर उच्च खंबा उपरे गोटे CCTV कैमेरा खंबा आड़ को आसुवा एक स्कूटर देखा जाउची। जदि स्कूटर ठारू CCTV कैमेरार कोणिक उन्नति 30 डिग्री रु 45 डिग्री रे पहुँचवा 1 मिनिट समय लगे तेज स्कूटर घंटा प्रति बेग निर्णय कर। ये जेकोसी गोटे कर 5 मार्क मिल। बुझेगा। नेक्स्ट आम जा बी को 2 रो बी निम्न सारणी अंतर्भुक्त तथ्यावलीर माध्यमान निर्णय कर। माध्यमान निर्णय कर परिसंख्यान रही संभाग सब देख 0.4 यार बारंबारता देछि पुणी 5 देन देछि देख 4 to 8 बारंबारता 7 देन 8 to 12 बारंबारता यार 10 देन 12 to 16 बारंबारता 15 देन देछि 16 to 20 बारंबारता 9 20 to 24 बारंबारता 4। ओके यार तुम कौन कर ना माध्यमान निर्णय कर माध्यमान। नेक्स्ट रही देख 20 और 80 मध्य एन संख्यक एम अच्छी। यदि प्रथम मध्यक और शेष मध्यक 1:3 हुए 1:3 तेबे एन मान निर्णय स्थिर कर। एन एटी बाहर कर। राइट। तो ये जेकोसी गोटे कर 5 मार्क मिल। ताल नेक्स्ट जी देख नेक्स्ट 3 नंबर ए रही गोटे मुद्रा को 3 थर टच कराला सैंपल स्पेसटी लेख फल अति कम 2टी हेची थिबा घटनार संभाव्यता निर्णय कर। ओके ये तुम संभाव्यता रही यार किंबार रही देख परिसंख्यान x1, x2, x3 प्रभृति n संख्यक लब्धांकर माध्यमान m जदि समिशन n देन i = 1 xi - 5 = 60 एवं समिशन n यार i = 1 देन रही xi - 8 = 24 हुए तेबे n o m स्थिर कर। राइट n o m माध्यमान स्थिर कर मध्यमा। राइट। नेक्स्ट देखिए नेक्स्ट रही देख प्रमाण कर जे गोटे त्रिभुज एक कोणर समद्विखंडक से कोणर सम्मुखीन बाहु को जो 2टी रेखाखंड भाग कै से दैर्घ्यर अनुपात अनुरूप संलग्न बाहु द्वयर
ଦୈର୍ଘ୍ୟର ଅନୁପାତ ସଙ୍ଗେ ସମାନ। ଏଠି ତୁମର ଉପପାଦ୍ୟ ରହିଛି ରାଇଟ୍। ଉପପାଦ୍ୟରୁ ଦେନ୍ ଦେଖ ପ୍ରମାଣ କର ଯେ ଏହାର କିମ୍ବା ରହିଛି ନା। ପ୍ରମାଣ କର ଯେ ଗୋଟିଏ ବୃତ୍ତର ଦୁଇଟି ସର୍ବସମ ଜିଆ କେନ୍ଦ୍ରଠାରେ ଯେଉଁ କୋଣଟି ଉତ୍ପନ୍ନ କରନ୍ତି ସେମାନେ ସର୍ବସମ ରାଇଟ୍। ତ ଏଥିରୁ ଯେକୌଣସି ଗୋଟିଏ କରିବ 5 ମାର୍କ ମିଳିବ। ଉପପାଦ୍ୟ ରହିଛି। ଏହାର ଆନ୍ସର୍ ସବୁ ଆଣିବା ଠିକ୍ ଅଛି। ଚାର ଏ ରହିଛି ଗୋଟେ ଲୁହା ନଳର ଦୈର୍ଘ୍ୟ 100 ସେମି ଏବଂ ଲୁହାର ମୋଟେଇ 4 ସେମି। ଏହାର ସମଗ୍ର ପୃଷ୍ଠତଳର କ୍ଷେତ୍ରଫଳ 9152 ବର୍ଗ ସେମି ହେଲେ ଭୂମିର ବହି ବ୍ୟାସାର୍ଦ୍ଧ ଓ ଅନ୍ତଃବ୍ୟାସାର୍ଦ୍ଧ ନିର୍ଣ୍ଣୟ କର। ପାଇ ଏଠି ତୁମେ ପକାଇବ ପାଇର ଭ୍ୟାଲୁ 22/7। ଏହାର କିମ୍ବା ରହିଛି ଗୋଟେ ସରଳ ପ୍ରିଜିମ୍ର ଉଚ୍ଚତା 336 ସେମି। ଏହାର ଭୂମିର ବାହୁମାନଙ୍କର ଦୈର୍ଘ୍ୟ 21 ସେମି ହେଲେ 21 ସେମି 72 ସେମି 75 ସେମି ତିନିଟା 288 ସେମି ଉଚ୍ଚତା ଏବଂ 42 ସେମି ଦୈର୍ଘ୍ୟ କନସିବା ସମକୋଣୀ ତ୍ରିଭୁଜାକାର ଭୂମି ବିଶିଷ୍ଟ ଅନ୍ୟ ଏକ ସରଳ ପ୍ରିଜିମ୍ର ଘନଫଳ ଯଦି ଏହି ପ୍ରିଜିମ୍ର ଘନଫଳ ସହିତ ସମାନ ହୁଏ ତେବେ ଭୂମିର ବାହୁମାନଙ୍କର ଦୈର୍ଘ୍ୟ ନିର୍ଣ୍ଣୟ କର ରାଇଟ୍। ଏଠି ମଧ୍ୟ ଯେକୌଣସି ଗୋଟିଏ କରିବ ଏବଂ 5 ମାର୍କ ପାଇଯିବ। ନେକ୍ସଟ ଆମେ ଯିବା ବି ରହିଛି। ଦେଖ ତ୍ରିଭୁଜ ଏବିସିର କୋଣମାନଙ୍କର ସମଦ୍ୱିଖଣ୍ଡକ ମାନେ ତ୍ରିଭୁଜର ପରିବୃତ୍ତକୁ XYZ ବିନ୍ଦୁରେ ଛେଦ କରନ୍ତି। ତେବେ ପ୍ରମାଣ କରିବ ତ୍ରିଭୁଜ XYZର କୋଣମାନଙ୍କର ପରିମାଣ ଯଥାକ୍ରମେ 90% ମାଇନସ୍ ହାଫ୍ ଏମ୍ ଆଙ୍ଗେଲ୍ A, 90% ମାଇନସ୍ ହାଫ୍ ଏମ୍ ଆଙ୍ଗେଲ୍ B ଓ 90% ମାଇନସ୍ ହାଫ୍ ଏମ୍ ଆଙ୍ଗେଲ୍ AC। ଓକେ, ଏ ତିନିଟାକୁ ପ୍ରମାଣ କରିବ। ତ ଯେକୌଣସି ଗୋଟିଏ କରିବ ସେଠି ମଧ୍ୟ। ଦେନ୍ ରହିଛି ଦେଖ ଏହାର କିମ୍ବା ରହିଛି। ଓକେ, ଏଇଟା ରହିଛି ଦେଖ B, ଏଇଟା ଗୋଟେ ରହିଛି। ଦେନ୍ ଏହାର କିମ୍ବା ରହିଛି ଦେଖ ତ୍ରିଭୁଜ ଏବିସିରେ ଏଙ୍ଗେଲ୍ ABC ସମକୋଣ ଏବଂ BD ଲମ୍ବ AC। AD ଇକ୍ୱାଲ୍ P ଏକକ ଏବଂ BD ଇକ୍ୱାଲ୍ Q ଏକକ ହେଲେ ପ୍ରମାଣ କରିବ BC ଇକ୍ୱାଲ୍ Q √ P ସ୍କୋୟାର୍ ପ୍ଲସ୍ Q ସ୍କୋୟାର୍ ବାଇ P। ଏଥିରୁ ଯେକୌଣସି ଗୋଟିଏ କରିବ 5 ମାର୍କ ପାଇଯିବ। ନେକ୍ସଟ ଆମେ ଯିବା ତାହେଲେ। ଦେଖ ଦୁଇଟି ସ୍ତମ୍ଭ ପରସ୍ପର ଠାରୁ 12 ମିଟର ଦୂରରେ ଏକ ସମତଳରେ ଅବସ୍ଥିତ। ଗୋଟିକାର ଉଚ୍ଚତା ଅନ୍ୟଟିର 2 ଗୁଣ। ସ୍ତମ୍ଭ ଦ୍ୱୟର ପାଦଗୁଡ଼ିକୁ ବିନ୍ଦୁକୁ ଯୋଗ କରୁଥିବା ରେଖାଖଣ୍ଡର ମଧ୍ୟବିନ୍ଦୁରୁ ଦେଖିଲେ ସ୍ତମ୍ଭ ଦ୍ୱୟର ଶୀର୍ଷ ବିନ୍ଦୁ ଦ୍ୱୟର କୌଣିକ ଉନ୍ନତି ପରସ୍ପର ଅନୁପୂରକ ହୁଏ। ସ୍ତମ୍ଭ ଦ୍ୱୟର ଉଚ୍ଚତା ନିର୍ଣ୍ଣୟ କର। ଏହାର କିମ୍ବା ରହିଛି A + B + C ଇକ୍ୱାଲ୍ 180 ଡିଗ୍ରୀ ହେଲେ ପ୍ରମାଣ କରିବ cot A × cot B ପ୍ଲସ୍ cot B × cot C ପ୍ଲସ୍ cot C × cot A ଇକ୍ୱାଲ୍ 1। ଓକେ, ଯେକୌଣସି ଗୋଟିଏ କରିବ ତ୍ରିକୋଣମିତିରେ ରହିଛି 5 ମାର୍କ ପାଇବ। ବି ରହିଛି ଦେଖ ତ୍ରିଭୁଜ ABC ଅଙ୍କନ କର ଯାହାର ଏମ୍ ଆଙ୍ଗେଲ୍ A ଇକ୍ୱାଲ୍ 75 ଡିଗ୍ରୀ। ଓକେ, ଏମ୍ ଆଙ୍ଗେଲ୍ A 75 ଡିଗ୍ରୀ। AC ଦେଇଛି 9 ସେମି, AB ଦେଇଛି 6 ସେମି। ତ୍ରିଭୁଜଟି ଅଙ୍କନ କରି ଏହାର ଏକ ସଦୃଶ କୋଣୀ ତ୍ରିଭୁଜ 2 ସେମି ବ୍ୟାସାର୍ଦ୍ଧ ବିଶିଷ୍ଟ ଏକ ବୃତ୍ତରେ ଅନ୍ତର୍ଲିଖନ କର। ଅଙ୍କନ ରହିଛି ନାଇଁ କି। କିମ୍ବା ରହିଛି ଏକ ଆୟତଚିତ୍ରର ଦୈର୍ଘ୍ୟ 7.5 ସେମି ପ୍ରସ୍ଥ 4 ସେମି। ଆୟତ ଚିତ୍ରଟି ଅଙ୍କନ କରି ଏହାର ପରିବୃତ୍ତ ଅଙ୍କନ କର ରାଇଟ୍। ଯେକୌଣସି ଗୋଟିଏ କରିବ 5 ମାର୍କ ମିଳିବ। ବୁଝିଲା? ତ ରହିଥିଲା ଆମେ 50 ମାର୍କର ସବଜେକ୍ଟିଭ୍ର କ୍ୱେଶ୍ଚିନ୍ ଗୁଡ଼ିକ ଦେଖିଲେ ଠିକ୍ ଅଛି। କ୍ୱେଶ୍ଚିନ୍ ସବୁ ଥିଲା। ନେକ୍ସଟ ପାର୍ଟରେ ଆମେ ଏହାର ଆନ୍ସର୍ ମଧ୍ୟ ଆଣିବା। ଆଉ ନେକ୍ସଟ ଆମେ କେଉଁ ସବଜେକ୍ଟର ଆଣିବା ମୋତେ କମେଣ୍ଟ ବକ୍ସରେ କହିବ। ତ ଭିଡ଼ିଓ କଣ୍ଟ କରିବେ। ଥ୍ୟାଙ୍କ ୟୁ ଅଲ୍।